ཀ་མ་བི་ཌོ་ནར་སལ་ཅན་ཏེ་ཁོང་ནང་ཁྲིད་ལེ་ང་འགྲིག་ག་ཟེར་ཏེ་ལེ། ཏེ་ཁོང་གཉིས་ཀ་འགྲིག་ན་ཏེ་ནེ་ཀ་ཨ་མ་བི་འོ་མ་བཏང་ཅན་ཁོང་ན་ཨིན་ཕེག་ཤན་ནི་མི་རུ་ཡ་ལྟ་ནོག་ལེ། ཀ་ས་ཇུ། ཁ་སྐར་ང་ཏང་ཀའོ་འཇར་ནད་རེ་ཡོང་ང་ཏང་ཧེ་པ་ཊིས་བི་ཡ་HIV་ཊེསྚ་ཀུན་ཅོས་ཏེ་མ་ནེ་ང་ཏང་ཏ་མ་ནོག་ལ་ལེ། ཀ་ས་ཇུ། སོང་པ་སང་ཨ་མ་གྲངས་པོ་ཞིག་ཁམས་བདེ་རྒྱལ་ལ་ཡོད་མཁན་ཅིག་ཏེ་ནེ་ཨི་ཙོགས་ཊེསྚ་ཀུན་ཅོས་ཏེ་སྟིང་ནེ་ཏེ་ནེ་ཀ་ཌོ་ནར་མིལཀ་ཉོ་ན་ངའི་ནེ་ན་ཐ་ལ་ལེ། ཀ་ས་ཇུ། ང་ཏང་དང་དེ་རིང་ཡང་ཐབས་སོ་མ་ཞིག་ཀའོ་ཕྱི་རྒྱལ་ཀུན་ཡང་ད་ལོགས་ཏེ་ཅོ་རུག་ཟེར་ནོག་ལེ། ཀ་ས། ཨི་ཝན་ང་ཏང་ཕྱི་རྒྱལ་ཡུལ་དྲག་པོ་ཀུན་ཡང་ད་ཡང་ལོགས་ཏེ་ད་ཕྲུ་གུ་ན་ང་ཏང་ཡུ་ཕན་འདུག་ཞུས་པ། ཏེ་ནེ་ཨི་ཙོགས་སི་ང་ཏང་རྒྱ་གར་ནང་ཏེ་ནེ་ཧིའུ་མན་མིལཀ་བེངཀ་ཀུན་ཡོང་དང་ཡིན་ནོག་ལ་ལེ། ཀ་ས་ཇུ། ད་ཇ་ག་མང་པོ་ཞིག་ཏེ་ནེ་ང་ཏང་ལོ་གཅིག་གཉིས་སི་ནང་ང་ཏང་ལི་ཡང་སླེབས་ཅེས་སི་ཙོགས་སི་ང་ཏང་བསམ་པ་ཡིན་ནོག་ལེ། སོང་པ་ང་ཏང་གལ་ཏེ་ཨི་ཙོགས་སི་འོ་མ་བཏང་ཅིག་ངའི་དག་ས་བཏང་ཅིག་ཏེ་ནེ་ཊེསྚ་ཀུན་ཅོས་ཏེ་མ་ནེ་ང་བཏང་མ་ནོག་ཇུ་ལེ། ཀ་ས། ད་ཨ་མ་ལེ་ཞིག་འོ་མ་བཏང་འདུག་ཨིན་ནའང་ཏེ་ནེ་ད་ཟླ་བ་ལྔ་དྲུག་ཅིག་ནང་ལོགས་ཨ་མ་ཞིག་ཡང་དུས་ཚོད་ཅིག་ཕི་ལོག་ཅིག་སྐྱོད་དགོས་ས་ན་ཏེ་ཨ་མ་བེ་ཏེ་ནེ་འོ་མ་བོ་ང་ཏང་སག་སེ་བུར་ར་ན་ཙིར་ཏེ་ཧ་ལ་ལེ། ཏེ་བོ་ཀ་ཟུག་ཐབས་ལེ་མོ་ཞིག་ནོག་ཌོག་ཊར་ལེ། ཀ་ཟུག་ཞིག་ག་ཨ་མ་བེ་བུར་ཉན་ཅེས་ཨིན་ནོག་ཡང་དུས་ཚོད་ཙམ་ཞིག་ཕི་ཡ་བུར་ཉན་ཅེས་ཨིན་ནོག་ལེ། ཀ་ས་ལེ། ད་ང་ཏང་ཟླ་དྲུག་ང་ཏང་མང་ཆེ་ང་ཏང་ལས་སྣ་ཀུན་འཇོན་ཅོག་ག་སུག་པ་ལེ། ཀ་ས་ཇུ། འོ་ཏེ་ཟ་ནེ་ངའི་ཏེ་ན་ཞོལ་ལེ་ང་པི་ཨ་མ་ཀུན་ནི་འོ་མ་བཏང་ཅེས་ས་ལེ། ཉི་མ་གལ་ཏེ་ཉན་ན་མེད་ན་འོ་མ་ང་ཏང་ནོད་ཅིག་ན་ལ་ལེ། ད་ནོད་སྟིལ་ཙོགས་སི་ནོད་ཀུན་ན་ཤེལ་ཙོགས་སི་ནོད་ཀུན་མ་རྒྱལ་ལ་ཐེར་ག་ལ་ལེ། ཀ་ས། ཏེ་ཙོགས་སི་ནོད་ན་ང་ཏང་ཙིར་ཏེ་ནང་བོར་ན་ཏེ་ནེ་ང་ཏང་ཕྲིཇ་ཟེར་པ་ལེ། ཕྲིཇ་མེད་ནང་ཞག་ཞིག་བོར་ན་འགྲིག་ཅོ་ནོག་ལེ། གན་ཊ་12་ཞིག་ལེ། ཀ་ས་ཇུ། གན་ཊ་12་ཞིག་ཕྲིཇ་མེད་ནང་ཏེ་ནེ་ཏེ་འོ་མ་བོ་ང་ཏང་བོར་ན་འགྲིག་ཅོ་ནོག་ལེ། ཀ་ས། གལ་ཏེ་ང་ཏང་ཕྲིཇ་ཀུན་ཡོད་ན་ཏེ་ནེ་ང་ཏང་དུས་མ་རེ་ཡང་བོར་ན་འགྲིག་ཏུག་ཟེར་ནོག་ལེ། ཀ་ས། ང་ཏང་མང་ཆེ་ང་ཏང་ད་ཕྲིཇ་མེད་མཁན་ཅོ་ན་ཏེ་ནེ་ཨ་མའི་འོ་མ་ཞིག་ང་ཏོག་ཙིར་ཏེ་ཁོ་ཕི་ཏོག་ཚུགས་པ་ཡ་མཚན་ཚུགས་པ་ཧྲོས་ཏེ་ང་ཏང་ཧྲོས་ཟ་ནེ་མར་ང་ཏང་ནོད་པོ་ཆུ་ཚན་ཅིག་ན་བཏང་སྟེ་ཌའི་རེཀ་ང་ཏང་ ཆུ་ཚན་ཏེ་ཞིག་ན་ནོད་པོ་བཅུག་ཅེས་ཀ་ས། འོ་ཏོ་བཏང་སྟེ་ན་ ཟངས་པའི་ནང་བླུགས་ཏེ་མི་བཅུག་ཅེས་ཀ་ས་ལེ། འོ་ཏོ་ཨེགས་པྲེས་བྲེསྚ་མིལཀ་ཞུ་ནོག་པ་ཏེ་བོ་བཏང་ན་མ་ཐབས་བདེ་མོ་གི་ནོག་ལེ། ཏེ་བོ་ང་ཏང་ལས་སྣ་ཞིག་ག་ཤོད་ཅིག་ཨ་མ་ལེ་ཞིག་གི་ཏེ་ནེ་ང་ཏང་ནོད་ཅིག་ན་བོར་ན་ཏེ་ནེ་ཏེ་བོ་མ་ཡང་ཐབས་བདེ་མོ་ཐེར་རུག་ལེ། ཀ་ས་ནེ་ང་ཏང་རེ་བ་ཅོན་ཏེ་ནེ་ཌོག་ཊར་ལེ་ཙམ་ཞིག་མོལ་ལ་མཛད་ཚར་ལ་ལེ། ཏེ་བོའི་ཀ་མི་མང་སྐུ་ནེ་ནང་རྟགས་སལ་ཏེ་ཏེ་ནེ་ནང་ཚང་སེ་རོགས་པོ་སལ་ཏེ་ཏེ་ཨ་མ་བོ་ཡོང་ཅེས་ཅན་ནེ་ཕྲུ་གུ་རྒྱལ་ལ་ཞིག་གི་ཨ་མ་ལྡན་ཐུབ་བིན། ཏེ་ནེ་ཕྲུ་གུ་རྒྱལ་ལ་ཞིག་སྐྱེ་ཐུབ་བིན། ཏེ་ཀ་ང་ཏང་ནང་རྟགས་སལ་ལེན་ཏེ་ནེ་འགྲིག་རི་མི་ན་སྐྱོད་ཅེས་ལ་ཇུ་ལེ། ཐུགས་རྗེ་ཆེ། ཇུ་ལེ། ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། བསླབ་སྟོན་པ་ཨུ་མང་ནཱ་རུ་ལེ་དབུས་གཞུང་མངའ་སྡེ་ལྡན་ནེ་སྲུང་སྐྱོབ་ལས་སྡེ་ཚོགས་ཐེངས་གཉིས་པའི་ཚོགས་གཙོ་མཛད་དེ་ནོག། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེ་ལ་དྭགས་སི་ནང་ལས་སྣ་ཡར་རྒྱས་བཏང་ཅེས་དང་འབྲེལ་ཏེ་དོན་ཚན་གུན་ནི་སྐོར་ལ་པར་ལི་མེན་ཊི་ནང་དྲི་བ་མཛད་དེ་ནོག། ཡང་སྔོན་ནེ་ཞག་གསུམ་ནེ་ཕར་ལ་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ནང་ཁོར་ཡུག་དང་འབྱུང་བའི་རྟེན་ངན་ནི་སྐོར་ལ་ལས་ར་འགྲུལ་ལིན་ཡོད་མཁན་བོ་དེ་རིང་མཇུག་བསྡུས་ཏེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་དབུས་གཞུང་མངའ་སྡེའི་བསླབ་སྟོན་པ་ཨུ་མང་ནཱ་རུ་ལེ་ལེ་ནང་ང་དབུས་གཞུང་མངའ་སྡེ་ལྡན་ནེ་སྲུང་སྐྱོབ་ལས་སྡེ་ཡང་ན་UT Level Security Committee ཚོགས་པ་ཐེངས་གཉིས་པའི་ཚོགས་གཙོ་མཛད་དེ་ནོག། ཚོགས་པའི་སྐབས་སྐུ་ཞབས་ནཱ་རུ་ལེ་རི་ཛརབ་བེངཀ་ཨོཕ་ཨིན་ཌི་ཡའི་ཕྱོགས་ནེ་ལ་དྭགས་སི་པུ་ལིས་སི་ལས་བྱེད་པ་གུན་ནི་ཕིའ་པེ་ནེ་རྫུས་མ་ངོ་རྟགས་ཅོ་ཅེས་སི་སྐོར་ལ་སྦྱོང་བརྡར་རི་སྒྲིག་རིམ་གྲ་སྒྲིག་ཅོ་ཅེས་དང་ཕེག་ཨིན་ཌི་ཡན་ཀ་རན་སི་ནོཊ་སི་དཀའ་ལས་པོ་སེལ་ཅེས་སི་ཕིའ་ནོཊ་སོར་ཊིང་མ་ཤིན་བཀོལ་ཅེས་སི་སྐོར་ལ་ཤད་ད་མཛད་དེ་ནོག། ཚོགས་པའི་སྐབས་བསླབ་སྟོན་པས་ལ་དྭགས་སི་ནང་ང་པེ་ནེ་ཕར་དང་ཚུར་ལེན་པོ་ཌི་ཇི་ཊལ་བརྒྱུད་དེ་མཛད་ཅེས་སི་ཀ་ཤུགས་རྒྱབ་པ་མཛད་དེ་ཞིག་ཌི་ཇི་ཊལ་པེ་མེནཊ་མཛད་ཅེས་ནེ་པེ་ནེ་ཀ་རག་ལས་ཏེ་དུག་ཅེས་པོ་ཉུང་ཅོ་ཅེས་སི་ནང་ང་རོགས་ལེབ་ཅེས་སི་ནོག་མོལ་ཏོག། ཚོགས་པའི་ནང་རི་ཛརབ་བེངཀ་ཨོཕ་ཨིན་ཌི་ཡ་རི་ཇི་ནལ་ཌའི་རེག་ཊར་ཀ་མལ་པི་པཊ་ན་ཡག་ཐེ་ཏེ་དབུས་གཞུང་མངའ་སྡེའི་དཔོན་པོ་གུན་དང་འབྲེལ་ཡོད་ལས་སྡེ་སོ་སོའི་འཐུས་མི་གུན་བཞུགས་ཏེ་ཡོད་དེ་ནོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེ་ལྕང་ལེ་མཚོ་ལྟག་ནེ་ཌི་ཟེལ་མོལ་ཚུགས་པ་ཀི་ལོ་མི་ཊར་12་སི་བར་རྒྱང་ཚུགས་པ་ཊའིལ་ཏིང་ཅེས་སི་ལས་གཞི་ཞིག་BRO་པྲོ་ཇེཀྚ་ཧི་མང་གི་ནང་ལོགས་ཀ་འགྲུལ་ལིན་ཡོད་མཁན་པའི་ཀ་ཊའིལ་ལི་སྤུས་རྟགས་སི་སྐོར་ལ་གཟིགས་རྟོག་ལེན་མཛད་དུས་ཨི་བོའི་སྤུས་རྟགས་རྒྱལ་ལ་མེད་མཁན་ནི་ལྡན་ནི་ཀ་ཨི་སྐོར་བོ་པྲོ་ཇེཀྚ་ཧི་མང་གི་ཅིཕ་ཨིན་ཇི་ནི་ཡར་ལ་ཨི་ཐོག་ག་ལྟ་རྟོག་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། اٹیک کا کوشش کیا تھا۔ میزائل کا مان لو، ہاں، یا پھر میزائل کا، ہاں۔ ཡ་ཞག་གཅིག་གི་ལས་གྲྭ་ཞིག་དེ་རིང་གྲ་སྒྲིག་ཅོ་མཛད་དེ་ཨིན་ནོག། ཨི་ཏོ་གསར་སྤེལ་པ་གུན་ལ་གཞུང་ངི་འཆར་གཞི་སོ་སོའི་སྐོར་ལ་མི་མང་རེ་རེ་ཚུགས་པ་ཞུ་ལོན་གུན་འཕྲོད་བཅུག་ཅེས་སི་ནང་ང་གསར་སྤེལ་པ་གུན་ནི་ཁག་ཡོད་མཁན་ནི་སྐོར་ལ་གསུང་བཤད་མཛད་དེ་ཨིན་ནོག། ཨིན་ན་དུས་ལ་གཙོ་གཞུང་ངི་སྦྱིན་བདག་མཛད་མཁན་ནི་འཆར་གཞི་ཨ་ཡུཤ་མཱན་བྷ་རད་ཌི་ཇི་ཊལ་མི་ཤན་དང་ICDS གུན་ནི་སྐོར་ལ་འབྲེལ་ཡོད་གླེ་རྫོང་ངི་དཔོན་པོ་གུན་ནི་ཤག་མཛད། ཡང་གསར་སྤེལ་པ་གུན་ལ་སྤྱི་ཚོགས་དྲ་རྒྱ་བརྒྱུད་དེ་སྤྱི་ཚོགས་སི་ནང་ང་ཁྱད་ཆེན་མོ་ཞིག་ལེབ་ཨིན་ཡོད་མཁན་བོ་ནང་ངི་ནང་བོར་ཏེ་གསར་སྤེལ་པ་གུན་ནི་ཨི་ཐོག་ག་གནས་ཚུལ་གུན་ནི་ཞིབ་དཔྱོད་རྒྱལ་ལ་ཅོས་ཏེ་སྤྱི་ཚོགས་སི་ནང་ང་འཕྲོད་ཁྱད་བཟང་པོ་ལེབ་བཅུག་ཅེས་སི་དམིགས་གཞི་དང་མཉམ་པོ་གནས་ཚུལ་སྤེལ་ཅེས་སི་བརྩོན་འགྲུས་མཛད་ཅེས་སི་སྐོར་ལ་ཤང་སྐུལ་མཛད་དེ་ནོག། ལས་སྡེ་འགོ་འཛུགས་རྟེན་འབྲེལ་གླེ་རྫོང་དཔོན་ཤྲི་ཀཱནྟ་བྷ་ལ་ས་ཧེབ་སུ་སེ་མཛད་དེ་ནོག། ཁོང་ངི་ལ་དྭགས་སི་ནང་ང་ PIB སྦྱིན་བདག་ཡན་ལག་ཞིག་བསྟན་གཞིའི་ཚུལ་ལ་ཡོང་དགོས་ཤེས་སི་ཀ་ཤེད་ས་ལ་མཛད་དེ་ནོག། ཨི་ལས་སྡེ་རིང་ལ་ Press Information Bureau སི་ནཱ་གར་རི་ཨེ་ཌི་ཤ་ནལ་ཌའི་རེག་ཊར་ཇེ་ནེ་རལ་ར་ཇེན་དར་ཅོ་དྷ་རི་དང་གླེ་གསར་སྤེལ་ལས་ཁུངས་སི་དཔོན་པོ་དོན་གྲུབ་རྣམ་རྒྱལ་གུན་ཡང་གསུང་བཤད་སལ་ཏེ་ནོག། एक इफेक्टिव तरीके से हम सारे मासेस तक पहुंचाएं। हमारा डिपार्टमेंट काफ़ी इनिशिएटिव ले रहा है। यहाँ का union territory administration का जो Department of Information and Public Relation है, उनकी तरफ से काफ़ी इनिशिएटिव लिए जाते हैं। और हमारा जो यहाँ का जो मीडिया पर्सन्स हैं, उनकी तरफ से भी कोशिश की जाती है। In Leh district, it was started in 1980 with 35 Anganwadi centers. At present, there are 484 Anganwadi centers sanctioned and 461 Anganwadi centers functioning in every villages of the district with 7,370 beneficiaries. तो कुछ दो चार काउंटर नहीं हो सकते ताकि रश कम हो, क्योंकि बहुत सारे लोगों की किस तरह से मोबाइल ऑपरेट करना वो कुछ पता ही नहीं होता। तो University of Ladakh e sona se kasngo ni ཞག་གསུམ་ནེ་ཕར་ལ་ Environment Sector and Disaster Management e སྐོར་ལ་སྦྱོང་བརྡར་སལ་ཨིན་ཡོད་མཁན་བོ་དེ་རིང་དང་མཇུག་བསྡུས་ཏེ་ནོག། མཇུག་བསྡུའི་མཛད་སྒོའི་སྐབས་ VC Professor SK Mehta སྐུ་མགྲོན་གཙོ་དང་གླེ་དང་ཀར་གིལ་རེན་ཇི་ DIG Sheikh Junaid Mehboob རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ཨི་ཏོས་ཁོང་རང་གསུང་བཤད་དེ་ན་ VC Professor SK Mehta ཞག་གསུམ་མི་ལས་གྲྭ་དྲང་པོ་དང་མཉམ་པོ་གྲ་སྒྲིག་མཛད་ཅེས་པོ་ལས་གྲྭའི་ཀན་ཝི་ནར་ཌོག་ཊར་བསོད་ནམས་འབྱོར་ལྡན་གཙོས་པའི་ལས་བྱེད་པ་ཀུན་ལ་བསྟོད་ད་མཛད་དོག། ལ་དྭགས་སི་ MP འཇམ་དབྱངས་ཚེ་རིང་རྣམ་རྒྱལ་ལི་པར་ལི་མེན་ཊི་ནང་ལ་དྭགས་དང་ཇམ་མུ་ཁ་ཆུལ་དབུས་གཞུང་མངའ་སྡེ་ན་ Management, mitigation and preparedness, and many more, many more we must have discussed. I think when you go home and institution, please share your family members, colleagues, what you have learned in these 3 days. And as you know, everybody knows that this program is being organized in collaboration with National Institute of Disaster Management. हम कहाँ जाना चाहते हैं, हमारी जर्नी कहाँ तक है, और फिर हम प्रेफर करते हैं तो हमें साथ में सपोर्ट मिलता है, और सपोर्ट नहीं भी मिलता है तो हमें सपोर्ट मोबिलाइज करना पड़ता है। कभी कभी हो सकता है आपको सपोर्ट नहीं मिलता है, फिर आपको बोलना पड़ता है कि नहीं, हम ये चाहते हैं, हम चाहते हैं कि जो लद्दाख है वो रेजिलिएंट लद्दाख बने, क्योंकि डेवलपमेंट हमें चाहिए, हमें रोड्स चाहिए, हमें टूरिज्म चाहिए, हमें फूड सिक्योरिटी के लिए अभी एग्रीकल्चर में भी एक्सपांशन करना होगा, हमें इंडस्ट्री के लिए, जो लाइवलीहुड के लिए, एम्प्लॉयमेंट के लिए इंडस्ट्री में भी कुछ करना होगा। लेकिन हम जो भी डेवलपमेंट करेंगे उसमें इन चीजों का कैसे ध्यान रखेंगे कि जो डेवलपमेंट है वो रेजिलिएंट हो। ལ་དྭགས་སི་ MP འཇམ་དབྱངས་ཚེ་རིང་རྣམ་རྒྱལ་ལི་པར་ལི་མེན་ཊི་ནང་ལ་དྭགས་དང་ཇམ་མུ་ཁ་ཆུལ་དབུས་གཞུང་མངའ་སྡེའི་ནང་ང་ལས་སྣ་ཡར་རྒྱས་བཏང་ཅེས་སི་ཐོག་ག་ལས་ཚིར་ཧྲུལ་ལེན་ཡོད་མཁན་གུན་ནི་སྐོར་ལ་དྲི་བ་སྣ་ཚོགས་ཤིག་ཅོ་མཛད་དོག། ཨི་ཏོ་གཙོ་གཞུང་ངི་ར་རྫོགས་སི་སྐོར་རི་བློན་པོ་གཞོན་པ་དར་ཤ་ན་ ཇར་དོ་ཤེ་འོ་ཞུང་མངའ་སྡེ་ཉིས་ཀའི་ནང་རི་ཀོན་སི་ཊྲག་ཤན་པི་ལན་ལ་སི་རེ་ནང་ཁྱོང་ཁན་ནི་སྐོར་ལ་ཤད་ད་ཏོག། ཁོང་ངི་2021ནེ་26 ཚུགས་པའི་རྒྱུ་ནོར་རི་ལོའི་ཕི་ཡ་ཨིན་ཊི་གྲེ་ཊེཌ་ཝུལ་ཌི་ཝེ་ལོབ་མེན་ཊ་འཆར་གཞིའི་ནང་ལོགས་གླེ་རྫོང་ངི་ཕི་ཡ་པཤ་མི་ན་ཝུལ་ཌི་ཝེ་ལོབ་མེན་ཊ་འཆར་གཞིའི་ཕི་ཡ་སྒོར་བྱེ་བ་29 དང་འབུམ་25་ཏེ་ན་ཙོགས་ལ་ཀར་གིལ་རྫོང་ངི་ཕི་ཡ་སྒོར་བྱེ་བ་5 དང་ འབུམ་24 དངུལ་རོགས་ལ་གནང་བ་སལ་ཏེ་ཡོད་ཁན་ནི་སྐོར་ལ་ཤད་ད་ཏོག། ཨིན་ན་ཏུས་ལ་ལ་དྭགས་རང་སྐྱོང་ཚོགས་པ་ལེ་ཕི་ཡ་ལ་དྭགས་སི་ལེ་ན་ཇི་ཨོ་གྲ་ཕི་ཀལ་ཨིན་ཌི་ཀེ་ཤན་GI Act ནང་རེ་ཇིས་ཊྲེ་ཤན་ཅོ་ཅེས་སི་ཕི་ཡ་སྒོར་འབུམ་15 གནང་བ་སལ་ཁན་ནི་སྐོར་ལའང་ཤད་ད་ཏོག། ONGC ཨེ་ནར་ཇི་སེན་ཊར་རི་ཕྱོགས་ནེ་སྤུ་གའི་ནང་ཇི་ཨོ་ཐར་མལ་ཌི་ཝེ་ལོབ་མེན་ཊ་པའི་ལོཊ་པྲོ་ཇེཀ་ཊི་ཕི་ཡ་ན་ནིང་ཕེབ་རུ་རི་ཟླའི་ནང་རང་སྐྱོང་ཚོགས་པ་དང་ལ་དྭགས་གཞུང་མངའ་སྡེ་མཉམ་པོ་འཆར་དོན་ནི་ཡིག་ཆ་ཞིག་ག་ཕྱག་རྟགས་མཛད་དེ་ཨིན་པིན། ཡང་དག་སའི་རིང་ལ་འོ་གཞུང་མངའ་སྡེ་རང་སྐྱོང་ཚོགས་པ་དང་སྐོར་ཟོག་གི་མི་མང་ཀུན་ནི་རོགས་དང་མཉམ་པོ་སྤུ་གའི་ནང་ཌྲིལ་ལིང་ངི་ཞབས་ཏོག་འགོ་འཛུགས་སོང་སྟེ་ཡོད་དེ་ནོག། ལ་དྭགས་ནང་པའི་ཚོགས་འདུ་སི་ཕྱོགས་ནེ་ཇུ་ལའི་ཟླའི་ཚེས་28ནེ་ཚེས་30 ཚུགས་པ་ཞི་བའི་ཚལ་ལི་གསུང་ཆོས་ར་བའི་ཀ་སྐྱབས་མགོན་ཏཱ་ལའི་བླ་མ་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་ནེ་བཀའ་དབང་བཀའ་ཆོས་སལ་ལི་རིང་ལ་རང་སྐྱོང་ཚོགས་པ་ལེ་དང་རྫོང་དཔོན་དབུ་མཛད་དེ་འཐུང་ཆུ་R&B ཌི་བི་ཞན་གསར་བཞེངས་ལས་ཁག་ཁམས་བདེ་ལས་ཁུངས་སྒམ་ཡུལ་ཡར་རྒྱས་གློག་ཤུགས་མུ་ནི་སི་པ་ལི་ཊི་ཐེ་ཏེ་འབྲེལ་ཡོད་ལས་ཁུངས་གུན་ནི་ཕྱོགས་ནེ་ཞབས་ཏོག་དང་རོགས་རམ་སལ་ཁན་གུན་ལ་ཐུགས་རྗེ་ཆེ་ཞུ་ཅེས་སི་ཕི་ཡ་ནང་ཚོགས་སི་ཨེག་ཛེ་ཀུ་ཊིབ་འཐུས་མི་གུན་ནི་ཚོགས་པ་ཞིག་ཚོགས་ས་མཛད་དེ་ཨིན་ནོག། ཚོགས་པའི་སྐབས་ནང་པའི་ཚོགས་འདུ་སི་ཕྱོགས་ནེ་གསུང་ཆོས་སི་ཞག་གསུམ་མི་རིང་ལ་རྫོང་ངི་པུ་ལིས་སི་ཁག་ཁུར་པ་གུན་ནི་ཕྱོགས་ནེ་སྲུང་སྐྱོབ་དང་སྐྱེལ་འདྲེན་ནི་ཚིར་ཀ་ཇོག་བདེ་མོ་བོར་ཅེས་པ་སྟོད་ད་མཛད་ཏོག། ཨིན་ན་ཏུས་ལ་ནང་ཚོགས་སི་ཕྱོགས་ནེ་གསུང་ཆོས་སི་རིང་ལ་གཞོན་ནུ་གུན་སྒམ་ཡུལ་སོ་སོའི་འགོ་པ་ཚོགས་པ་སོ་སོ་དང་ཨ་མ་ཚོགས་པའི་འཐུས་མི་གུན་ཐེ་ཏེ་རང་ཐད་དེ་ཚུལ་ལ་ཕྱག་ལས་མཛད་ཁན་ཚང་མ་ལ་སྟོད་ད་མཛད་དེ་ཅིག། ཨིན་ན་ཚོགས་སི་རོགས་འབྲེལ་སྟིང་ཞི་ནང་ཐོབ་ཅེས་སི་རེ་བ་མངོན་ཅོ་མཛད་ཏོག། ཀ་ས་ཐ་ཡི་ཀ་པར་སེང་ཞིག་བོར་ཨིན། National Institute of Sowa Rigpa ནང་ང་2022-23 ཨེ་ཀེ་ཌེ་མིག་སེ་ཤན་ནི་ཕི་ཡ་Bachelors of Sowa Rigpa Medicine and Surgery ནང་ང་ཨོན་ལའིན་ཨེབ་ལི་ཀེ་ཤན་ཕྱི་ཟླ་ཨོ་གསྟ་ཚེས་11 ཚུགས་པ་སྐང་ཉན་ཅེས་ཨིན་ནོག། ཡང་ཨོན་ལའིན་རྒྱུགས་ཕྱི་ཟླ་ཨོ་གསྟ་ཚེས་28 དི་ཞག་ག་ཆ་ཅེས་ཨིན་ནོག། ཞིབ་གསལ་www.sowarigpainstitute.in ནི་ཀ་ནེ་ཐུགས་རྒྱུས་སལ། མི་མང་ཚང་མ་ལ་བཀྲ་ཤིས་བདེ་ལེགས་དང་མཉམ་པོ་མ་ཁྱབ་བསྒྲགས་ཁག་ཅན་ཞིག། ལོ་ནང་ཚོགས་ལ་ད་ལོའང་ལ་དྭགས་དཔལ་རྔམ་དུས་སྟོན་2022 པ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་གྲ་སྒྲིག་གི་ནང་མ་ཐད་པོ་དགའ་མོ་དང་མཉམ་པོ་རྩི་ཡ་མཛད་ཅེས་ཨིན་ནོག། ཡང་ད་ལོ་ལ་དྭགས་དཔལ་རྔམ་དུས་སྟོན་པོ་ཀ་ཞག་པོ་ལ་ལ་དྭགས་ལ་དབུ་གཞུང་མངའ་སྡེ་ཚད་ཁྱབ་བསྒྲགས་མཛད་པིན། ཏེ་ཞག་པོ་ལ་ཡང་ན་ཕྱི་ཟླ་8 པའི་ཚེས་5 སྔ་ཏོག་གི་ཆུ་ཚོད་9 པའི་ཀ་ཤེལ་སིན་དྷུ་གྷ་ཊི་ཀ་རྩི་ཡ་མཛད་ཅེས་ཨིན་ནོག། ཡང་ང་ཏང་ཚང་མའི་བསོད་བདེ་ཨིན་ནོག། ང་ཏང་ཚང་མའི་བསོད་ནམས་ཨིན་ནོག། ཅི་ཡ་ཞུ་ན་ད་ལོ་ལ་དྭགས་དཔལ་རྔམ་དུས་སྟོན་ནི་གཟེངས་རྟགས་པོ་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་ག་མ་དད་གུས་བརྩི་བ་དང་མཉམ་པོ་ཕུལ་ལ་མཛད་ཅེས་ཨིན་ནོག། ཏེ་ཕི་ཡ་སྐུ་མགྲོན་པ་ལྷན་རྒྱས་སིན་དྷུ་གྷ་ཊི་ཀ་ཕེབས་ཤེས་ཨིན་ནོག། ཡང་མི་མང་ལྷན་རྒྱས་ལ་གློག་བརྙན་བརྒྱུད་དེ་སྒྲིག་རིམ་གུན་ཨི་ཀོ་པཱརཀ་ལེ་དང་མེན་བ་ཛར་ལེ་ཀ་གཟིགས་ཐུབ་ཅེས་ཨིན་ནོག། པ་ཞིག་འབོད་ད་མཛད་དེ་དྲ་སེ་ནང་རང་དབང་དུས་ཆེན་ནི་དགའ་སྟོན་རྩི་ཅེས་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་བསྐྱར་ཞིབ་མཛད་ཅེས་སི་ཕི་ཡ་ཚོགས་པ་ཞིག་འབོད་ད་མཛད་ཏོག། ཨ་ཟ་དི་ཀ་ཨམ་རིད་མ་ཧོ་ཚབ་དང་འབྲེལ་ཏེ་རང་དབང་ངི་ལོ་སྟོན་75 པ་ཁྲང་སྤོ་དང་མཉམ་པོ་རྩི་ཅེས་སི་ཕི་ཡ་གྲ་སྒྲིག་གུན་ཅི་ས་ཐོག་ནེ་གྲུབ་བཅུག་ཅེས་ལ་འབྲེལ་ཡོད་དཔོན་པོ་གུན་ལ་བཀའ་སལ་ཏེ་ཨིན་ནོག། ལ་དྭགས་ལ་དབུས་གཞུང་མངའ་སྡེ་ཚད་ཐོབ་སྟེ་སྟིང་ནེ་ས་ཞིང་བད་གེད་ལས་ཁག་གི་ནང་སྐབས་མང་པོ་ཞིག་ཐོབ་སྟེ་ཨིན་ནོག། ལེ་རྫོང་ནེ་ཀུ་ཤུ་དང་ཀར་གིལ་རྫོང་ནེ་ཅུ་ལི་ཡུལ་ལི་ཚོང་ས་གཅིག་པོ་མན་པ་འཛམ་གླིང་སྤྱི་ལྡན་ནེ་ཚོང་ས་གུན་ཚུགས་པ་ལེབས་ཏེ་ཨིན་ནོག། ཨིན་ན་ཏུས་ལ་ས་ཞིང་བད་གེད་ལས་ཁག་གི་ཐོག་ག་གཞན་ཡང་ཡར་རྒྱས་སི་ལས་སེ་སོ་མ་ཞིག་གི་ནང་ལོགས་ཀ་ཀར་གིལ་ལི་ཌི་བི་ཞ་ནལ་ཕོ་རེསཊ་ཨོ་ཕི་སར་དྷ་ཝན་ཀུ་མར་ར་ཝཏ་ཏེ་ལི་ལི་ཡམ་མི་མེན་ཏོག་ཀོན་ཊལ་གཅིག་ལྡི་ལི་ཡ་ཚོང་ཅེས་ལ་བཀལ་ཏེ་ནོག། किया है और ट्यूलिप का demand all over the world बहुत है। It's used in many things, weddings में या और डेकोरेशंस में। तो ये एक ऐसी चीज है जो हमारे फार्मर्स को बहुत प्रोग्रेसिव बनाएगी और मैं रियली में बहुत इलेटेड हूँ, बहुत खुश हूँ कि इस आइडिया को ये एफपीओ यहाँ पर लेकर आया है। और जैसा ये हॉलैंड की स्पीशीज है जो है लिली, उसको यहाँ पे इतना अच्छा रिजल्ट आ रहा है, जहाँ वहाँ पे चार बड आती है, यहाँ पे 10 आ रही हैं। तो this shows कि इसका प्रोस्पेक्ट यहाँ पे बहुत, फ्यूचर बहुत अच्छा है। अगर इसको और फार्मर्स भी अपनाएंगे तो this will go in a big way to make the UT and specifically Kargil a hub of tulip. Himalayan Institute of Alternatives Ladakh ཧའི་ལའི་ཕྱོགས་ནས་ལ་དྭགས་ཀར་བོན་ནིའུ་ཊྲལ་གྱུར་བཅུག་ཅེས་སི་ཉི་མའི་ཤུགས་སི་ཀ་དྲོན་མོ་གྱུར་ཅེས་སི་ཁང་པ་གསར་བཞེངས་མཛད་ཅེས་དང་འབྲེལ་ཏེ་ཨི་ནལ་ཟླའི་ཚེས་6་དང་7་ནི་ཞག་གུན་ལ་ཨི་གཙོ་གནས་སི་ཀ་འཛམ་གླིང་སྤྱིའི་ལྡན་ནི་ཚོགས་པ་ཚོགས་ཤེས་ཨིན་ཁན་ནི་སྐོར་ལ་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་སྐུ་ཞབས་བསོད་ནམས་དབང་ཕྱུག་གིས་བཤད་ད་མཛད། ཧ་ཡལ་ཟེར་ར་ཙོགས་མང་པོ་ཨི་ཀ་ཕྱག་ལས་མཛད་དེ་འདུག། དེ་འདྲའི་ཕྱག་ལས་གུན་མུན་མེ་གུན་གཟིགས་ཟིན་ན་ཉེ་ཐུབ་པའི་ནང་ང་འགྱུར་བྱ་གུན་ནང་མི་མང་སི་མདུན་ལ་བོར་ཏེ་དེ་ན་མི་མང་ལ་ཨི་ཙོགས་སོ་ལར་ཁང་པ་གུན་ཙམ་ཞིག་ཁག་ཅན་ཨིན་ནོག་ཁག་ཅན་ཨིན་ནོག་རྩིག་ཅེས་པོ་ཡང་ཀ་ཟུག་ག་རྩིག་ཨིན་ཏེ་ཐབས་གུན་ནང་མང་ཉུང་བགོ་ཅེས་སི་ཕི་ཡ་དེ་ནས་དམིགས་བསལ་ལས་ཚོགས་འདུ་ཅིག་འོ་ཨི་དུས་པེ་ཀ་ངའི་བོར་ཅེས་ཅོ་ཨད་ལེ། ཨོ་གསྟ་ཏི་ཚེས་6་ག་དེ་ནས་ཛ་རེ་སྟིང་ནས་1་ནང་ཕེ་དེ་ཀ་ཕེ་ང་ཧ་ཡལ་ལབ་ཏེ་ནང་དེ་ནས་མི་མང་ཚང་མའི་ཕི་ཡ་ཚོགས་འདུ་ཞིག་ཀ་བེ་ན་དེ་ནས་མཁས་པ་གུན་ནས་ཡང་